ກົດໄລ ກົດແຊ ກົດ Subscribe ດ້ວຍນະຄະ. ສະຫວັດດີຄ່ະ ສະຫວັດດີຄ່ະ ທີນ່າ ທີນ່າໜ້າງໍ. ໄປທຸກຄົນ ມີໝາປູ່ລ້ຽງໄວ້ເຍອະ. ໂອ້ ປູ່ລ້ຽງໝາເຍອະມາກເລີຍເຫລອ? ໃຊ່ ປູ່ຊອບລ້ຽງໝາແນ່ໆເລີຍ ເພາະໝາໜ້າຮັກຫຼືເປົ່າ? ແຕ່ມັນດຸນະ. ແຕ່ມັນດຸເຫລອ? ປູ່ສອນໃຫ້ມັນດຸຄົນທີ່ມາບ້ານ. ນະ ເຮົາຊິໄປໃສນີ້? ຮູ້ບໍ່ນີ້ ເຮົາຊິໄປໃສ? ບໍ່ຮູ້ ບໍ່ຮູ້. ປ້າປ້າຊິພາໄປນີ້ ໄປຊື້ເນື້ອຢູ່ວັງຫີນ. ເນື້ອອີກແລ້ວ ເນື້ອດິ. ກັບມາບ້ານ ເນື້ອ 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 ກັບມາບ້ານກໍຕ້ອງໄດ້ກິນເນື້ອວັງຫີນ. ເພື່ອກິນເນື້ອ ເນື້ອມັນສົດດີ. ເນື້ອ ໄປທຸກຄົນ ໄປວັງຫີນກັນ ອອກເດີນທາງ ໄປຫາຊື້ເນື້ອມາກ້ອຍ. ແມ່ຂາ ແມ່ຂາ ລຸງຈັກບາດຄັບ? 50 ບໍ່? ຫວານບໍ່? ໄອ້ ບໍ່ ເອົາມາສອງຖົງ ແບ່ງພັນໃດ ບໍ່ມີແບ່ງຮ້ອຍ ສອງ. ຖົງນີ້ຫວານບໍ່? ເອົາ ໄດ້ ນີ້ກໍຍອມມີແບ່ງພັນເດີ ເຮັດຈັ່ງໃດບາດນີ້? ບໍ່ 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 ຈະບໍ່ບີບແລ້ວນີ້ ບໍ່ ຈະບໍ່ບີບແລ້ວ. ເອົ້າ ແມ່ນອີ່ຫຼີບໍ່? ບໍ່ຂາຍບໍ່? ໂອ້ ຫຼາຍ. ເອົ້າ ບໍ່ແມ່ນຕົ້ນຄູນຕົວນີ້ເນາະ ມັນຕິດກັບຮ້ານແອ ບໍ່ແມ່ນເນາະ. ອັນນີ້ເດີ ໝາກຢາງ ໝາກຢາງ ມັນຢູ່ຢາງນັ້ນ ນີ້ມັນຫ່ຽວບໍ່ນີ້ ຫຼືມັນເປັນຈັ່ງຊີ້ ຕົວຂຽວກໍໄດ້. ແມ່ນບໍ່? ນີ້ລະໝາກຢາງ ໝາກຢາງທຸກຄົນ ບົນນີ້ຫຼາຍ ໄປຕະກັນ ມັນຫວານອອກຂົມໆ ຫວານຂົມ ຄືຈັ່ງຂົມ ຫຼືວ່າເປັນນ້ຳລິ້ນບໍ່? ຄັ້ງແລກໃນຊີວິດ ບໍ່ເຄີຍເຫັນໝາກຢາງ. ບັດຄົນລາວເອີ້ນໝາກຢາງນັ້ນ ໝາກນ້ຳນຸ່ມຫັ້ນ ສີມ່ວງນະ. ຄັບ ຄັບ ກືນໄດ້ເສີຍ ເມັດໃຫຍ່ຈິບັງ. ແຊບ. ຖ້າແມ່ນບໍ່ນອນນີ້ ແມ່ອະໄລອະ? ແມ່ກິນອະໄລອະ? ລົງວະ ມັນຊິເອີ້ນໝາກຢາງເນາະ. ເປັນເຊື້ອກິນກັນເລີຍ ທຸກຄົນຈ້າ. ເດີ ບາດນີ້ເດີ ມັນໄງ ມັນໄງ ປະເດີນ ມັນໄງ. ອັນນີ້ປ່ຽວບໍ່ຫວານຄືອັນນັ້ນ. ມັນມີໜ່ວຍປ່ຽວບໍ່ຫວານ ບໍ່ຫວານ ຕົ້ນຫວານ ເຈົ້າຫວານ ບໍ່ຫວານ ຕ້ອງປຸງໃໝ່ບາງທີ. ເດ ລອງຖົງນີ້ ຖົງນີ້ປ່ຽວ. ທາງບ້ານ ເຈົ້າຂອງບ້ານມາເລ ກັນທະລັກ ບ້ານມາເລ ບາງໃດ ກັນທະລັກ ບາງໃດ ທາງເກົ່າຫັ້ນ. ຢູ່ໃສ ມາເລ ໂອ້ ເພິ່ນເປີດບາງ ຈັງ ແຕ່ຍັງວ່າເຂົາຊິປິດໄດ້ຈັ່ງໃດ ໃຜກໍມາຊື້ແຕ່ຢູ່ນີ້. ມັນແບບຊີວິດເລີຍ. ກໍມີອັນນັ້ນ ມີອັນນີ້ ແອເນື້ອວົວສົດນີ້ ບັດນີ້ຢູ່ໃນແອເລີຍ ເຫັນບໍ່? ຮອດແລ້ວທຸກຄົນ ຮ້ານເນື້ອ ດຽວນີ້ເພິ່ນເຮັດດີແຮງ ແຕ່ກ່ອນເພິ່ນກໍເຮັດເປັນເພິງອັນນີ້ຊື່ໆນະ ເປັນເພິງໝາແຫງນຊື່ໆ ທຸກຄົນ ດຽວນີ້ເພິ່ນເຮັດແບບ ໂອ້ ຂາຍຂອງ ເຂົາເປັນຮ້ານແບບເໝືອນຮ້ານຊຳເລີຍທຸກຄົນ ມີຂະໜົມຂະຕົມອີ່ຫຍັງໃນຂ້າງໃນນະ ປ້າບໍ່ໄດ້ເຄີຍລົງດອກ ມາກໍຢູ່ແຕ່ເທິງລົດນີ້ທຸກຄົນ ຮ້ານເພິ່ນຢູ່ວັງຫີນເດີຈ້າທຸກຄົນຈ້າ ກັບມາບ້ານເທື່ອໃດກໍ ຊື້ຕະຫຼອດຮ້ານນີ້ນະ ເນື້ອເພິ່ນງາມດີນະ ເນື້ອເພິ່ນສົດດີນະ ງາມດີ. ກະຊິກ້ອຍ ປ້າບໍ່ຮູ້ວ່າປ້າຈະກິນໄດ້ບໍ່ ເພາະວ່າປ້າກິນເນື້ອບໍ່ໄດ້ ຕັ້ງແຕ່ອັນນັ້ນ ຕັ້ງແຕ່ງານສົບແມ່ມາແລ້ວ ແປກມາກ. ປົກກະຕິເປັນຄົນມັກກິນເນື້ອມາກເລີຍ ມັກກິນຊອຍຈຸ ມັກກິນກ້ອຍເນື້ອ ທຸກຄົນມັກກິນຂອງດິບ ເອົາ ເວົ້າງ່າຍໆ ເອົາ ແຕ່ຫຼັງຈາກນັ້ນມາບໍ່ກິນ ແປກ ແປກມາກ ບໍ່ກິນ ແລ້ວກະກາຍມາເປັນຄົນທີ່ແບບວ່າເລືອກກິນມາກຂຶ້ນກວ່າເດີມອີກ. ທີນີ້ກໍຄືຜັກໝີ່ສີໃບທີ່ເຄີຍກິນ ທີ່ເຄີຍມັກກໍບໍ່ກິນນະ ມັນກະແປກຢູ່ ປ້າບໍ່ຮູ້ວ່າເປັນຍ້ອນຫຍັງ. ປ້າຈະກັບບ້ານໄປກໍຈະແບບວ່າໄປ ເໝືອນໄປອັນນີ້ຕົວເອງໃໝ່ນະທຸກຄົນ ເໝືອນໄປບູດຕົວເອງໃໝ່ ໄປດູແລເຈົ້າຂອງໃໝ່ນະ ວ່າມັນຈະເປັນແບບໃດ. ເພາະວ່າປ້າຮູ້ສຶກວ່າສຸຂະພາບປ້າແຍ່ລົງມາກເລີຍທຸກວັນນີ້ ປ້າກິນໄດ້ໜ້ອຍລົງ ແລ້ວກະກິນເຂົ້າວັນລະເວລາເອງທຸກຄົນ. ບໍ່ໄກດອກ ໃກ້ບ້ານ ວັງຫີນກັບປາງກຸ້ງໃກ້ໆກັນ ທຸກຄົນ. ປ້ານະ ເວົ້າຄວາມຊື່ ກັບມາມື້ວານເນາະ ໄປແວະຕະຫຼາດພູຂັນ ແລ້ວເຫັນໝາກຢາງ ຮູ້ວ່າເປັນໝາກຢາງ ເຫັນຈາກໃນເນັດໃນຫຍັງນີ້ລະ ແຕ່ບໍ່ເຄີຍກິນ ບໍ່ເຄີຍຮູ້ວ່າຕົ້ນມັນເປັນແບບໃດ ລົດຊາດເປັນແບບໃດ. ມື້ວານກໍໝາຍຕາໄວ້ ໝາຍຕາໄວ້ວ່າຢາກກິນ ແຕ່ບໍ່ຊື້ເດ້ ປ້າເປັນຄົນທີ່ແປກ. ທີນີ້ມາມື້ນີ້ກໍຄືມາວັງຫີນເນາະຈ້າ ມາຮ້ານເນື້ອນະ ມາເຫັນພໍ່ນ້ອງທີນາວ່າ ນີ້ໝາກຢາງ ໝາກຢາງ ເອົາບໍ່ ເພິ່ນນະ ເບຣກນຳກໍບໍ່ທັນທຸກຄົນ. ໃຄແດ່ແຕ່ມີຮ້ານທີສອງຂ້າງໜ້າຢູ່ ກໍເລີຍລອງຊື້ຊິມເບິ່ງ. ຖົງລະ 50 ທຸກຄົນ ຖົງລະ 50 ບາດຈ້າ. ແຕ່ປ້າມັກລົດຊາດມັນໄດ໋ ປ່ຽວໆຫວານໆ ດຽວປ້າຈະເຮັດເທື່ອກິນ. ກິນເບິດໄປໜ່ວຍໜຶ່ງລະ. ໄປຊື້ນ້ຳຢູ່ ເຂົ້າເຊເວັ່ນຢູ່ ເຊເວັ່ນໄຫນທີ່ເຄີຍໄປ? ເມື່ອວານເຫລອ? ອຸ້ຍ ມັນໄກ ໄອ້ນັ້ນມັນຢູ່ນູ້ນ. ປ່ຽວ ລູກນີ້ປ່ຽວ ລູກແລກທີ່ກິນນະ ປ່ຽວຫວານໆ ໂອ້ຍ. ຊື້ທີ່ໄຫນເນີ່ຍ? ທຳໄມ ນີ້ໄງ ນີ້ໄງ ຮ້ານເນື້ອ. ທຳໄມຕື່ນໄວຈັງ? ເຂົາຂາຍຂະໜົມໃຊ່ເຫລອ? ໃຊ່. ເອົາ ໄປ ຣີບໄປ ມັນແດດ ຣີບວິ່ງເຂົ້າໄປເລີຍ ໄປຫາປ້ານະ ຣີບໄປນະ ດຽວເຂົາຈະເຫັນ ຫາປ້າ ໄປ ເດີນດີໆ ລະວັງລົ້ມ ໄປ. ເບິ່ງແດ່ທຸກຄົນ ຕື່ນນອນຂຶ້ນມາແລ້ວ ຖາມຫາພໍ່ ພໍ່ເຂົາໄປຮ້ານເນື້ອ. ພໍ່ເຂົາໄປຮ້ານເນື້ອ ພໍ່ເຂົາໄປຮ້ານເນື້ອ ຕື່ນນອນຂຶ້ນມາ ກໍເລີຍນອນແປັບດຽວ ຢ້ານນາງໄຂ້ ເພາະວ່າຢູ່ຂ້າງນອກອາກາດຮ້ອນມາກ ແລ້ວກໍເຂົ້າມາຢູ່ໃນລົດເດ້ທຸກຄົນ ແອລົດມັນກໍຈະເຢັນຢູ່ເນາະ ແບບ ເຫັນກັນບໍ່ເນາະກັບພໍ່ ຈະເຫັນພໍ່ຈະບໍ່ນີ້ ເຄີຍກິນຈັກເທື່ອ ບັກຢ່າງເວົ້າບຸນບາບ ມາຮອບນີ້ກໍຄຸ້ມຢູ່ດອກ ມາເປັນສະໃພ້ສີສະເກດນີ້ ຈັກ 10 ປີແລ້ວທຸກຄົນ ພໍແຕ່ໄດ້ກິນບັກຢ່າງເບິ່ງແດ່. ບໍ່ຮູ້ຈະໄດ້ຍິນສຽງຫຼືບໍ່ເດີ ຕອນປ້າຊື້ກ້ອງມານະ ປ້າກະງົບຈຳກັດເນາະ ປ້າກະຊື້ມາແບບວ່າມັນເຊື່ອມໄມທີ່ແບບວ່າມີສາຍ ແຕ່ປ້າບໍ່ໄດ້ເອົາແບບ ບໍ່ໄດ້ເອົາໄມມານຳທຸກຄົນ. ປ້ານະເຂົ້າໃຈວ່າມັນນະຈະເຊື່ອມໄມພາຍນອກໄດ້ ພ ຂ້ານມີໄມ້ແລ້ວເນາະ ຄິດວ່າຈະເຊື່ອມໄດ້ ສຸດທ້າຍເຊື່ອມບໍ່ໄດ້ຈ້າ. ກໍເລີຍແບບວ່າມີກ້ອງ ແຕ່ວ່າບໍ່ມີໄມ ສຽງລົບກວນກໍຈະຫຼາຍ ສຽງຊ້າຕະຫຼອດເວລາ ເວລາເວົ້າ ເວລາຫຍັງ ເວລາຖ່າຍ ແລ້ວກໍນີ້ ສຽງລົມ ສຽງແອ ສຽງລົມແອຢູ່ລົດຕູ້ນີ້ດັງມາກ ບໍ່ຮູ້ຈະໄດ້ຍິນຈັກບໍ່ນີ້ທຸກຄົນ. ຈັ່ງໃດກະຟັງເອົາແດ່ເດີທຸກຄົນເອີຍ. ໂອ້ ເຫັນກັນບໍ່ເນາະພໍ່ລູກ? ຕອນເຢັນນີ້ທຸກຄົນ ປ້າຈະລອງກິນເບິ່ງວ່າປ້າຈະກິນໄດ້ບໍ່ ປ້າຈະແບບວ່າຈະສາມາດກິນເນື້ອໄດ້ເໝືອນເດີມບໍ່ເນາະ ເພາະວ່າຄືປ້າເວົ້ານັ້ນແຫຼະ ປ້າກ້ອຍເນື້ອ ມື້ນັ້ນປ້າຫັ່ນເນື້ອໃຫ້ເຂົາເນາະ ມາຫັ່ນເນື້ອໃຫ້ແຟນ ແລ້ວກໍກ້ອຍໃຫ້ເຂົານະ. ປາກົດວ່າຫັ່ນກໍບໍ່ແລ້ວ ເໝັນມາກ ຮູ້ສຶກວ່າເໝັນ ເໝັນແບບຈະອ້ວກນະ ຈະອ້ວກໃຫ້ໄດ້ ແຕ່ກໍກັ້ນໃຈແບບວ່າຫັ່ນແລ້ວກໍກ້ອຍໃຫ້ເຂົາໃຫ້ມັນຮຽບຮ້ອຍນະ ບໍ່ໄດ້ຊິມດ້ວຍ ເພາະວ່າກິນບໍ່ໄດ້ ມັນເໝັນ ມັນຮູ້ສຶກເໝັນນະ ມື້ນັ້ນ. ອັນນີ້ກໍຄືແບບວ່າຄວາມແປກ ຫຼືວ່າຮ່າງກາຍປ້າມັນແບບອັນນັ້ນ ມັນສູດເກີນໄປຫຼືບໍ່ ເພາະວ່າຕອນທີ່ປ້າໄປດູແລແມ່ນະ ປ້າອົດຫຼັບອົດນອນເນາະ ກິນນອນບໍ່ເປັນເວລາຊີ້ທຸກຄົນ ມັນກໍເລີຍອາດຈະເຮັດໃຫ້ຮ່າງກາຍປ້າມັນອັນນີ້ລົງຫັ້ນນະ. ທີນີ້ກໍເລີຍອາດຈະເຮັດໃຫ້ປ້ານະເບື່ອອາຫານເນາະ ໂດຍຄວາມທີ່ວ່າຮ່າງກາຍມັນອັນນີ້ນະ ປ້າກໍເລີຍໄດ້ຟື້ນຟູ ໄດ້ໂອກາດຟື້ນຟູຕົວເອງ ກໍປ້າບໍ່ໄດ້ກິນເນື້ອມານີ້ຈັກປີແລ້ວທຸກຄົນ ແປກມາກ ຈະກິນເນື້ອມາຈະເປັນປີແລ້ວ ແຕ່ວ່າຖ້າມັນສຸກນະ ກິນໄດ້ຢູ່ ແຕ່ກິນບໍ່ຫຼາຍ ປະມານສາມສີ່ຄຳ ຈະແບບວ່າຈະຮູ້ສຶກແບບຈະອ້ວກນະ. ແຕ່ວ່າເຢັນນີ້ຈະລອງເບິ່ງ ຈະລອງເບິ່ງວ່າຈະກິນໄດ້ຄືເກົ່າບໍ່ທຸກຄົນ ເພາະວ່າຕັ້ງໃຈວ່າກັບບ້ານກໍຈະຊື້ເນື້ອໄປເຮັດສູ່ພໍ່ກິນນະ ຈະລອງເບິ່ງວ່າມັນຈະກິນໄດ້ບໍ່ນະ. ປ້າບໍ່ຮູ້ວ່າເປັນເພາະຫຍັງ ແກງໜໍ່ໄມ້ແນວມັກກໍບໍ່ຄິດຢາກກິນ ແປກໆ ແປກມາກ. ນີ້ລະ ຈະກັບບ້ານນີ້ລະ ຈະໄປແບບວ່າຊາດພະລັງງານໃໝ່ ຈະໄປແບບວ່າຟື້ນຟູຮ່າງກາຍຕົວເອງໃໝ່. ມື້ອື່ນກໍຈະຮອດບ້ານແລ້ວທຸກຄົນ ຍັງບໍ່ໄດ້ໂທບອກພໍ່ເລີຍ. ໂທໄປໄອ້ຊ່ວງບ່າຍ ລາວບໍ່ຮັບ ສົງໄສລົງນາທຸກຄົນ ສົງໄສແບບກ່ຽວເຂົ້າ. ລາວກໍລໍຄອຍໃຫ້ລູກໄປຫາເນາະ ລໍຄອຍຊີ້ນະ ລໍຄອຍແບບ ໂອ້ຍ ຢາກເຫັນໜ້າຫຼານ ຄິດຮອດຫຼານ ເພາະໂທຫາຍາມໃດກໍໄຫ້ຍາມນັ້ນ ທຸກຄົນ ໄຫ້ນ້ຳຕາຄໍຕະຫຼອດ ໄຫ້ ແບບວ່າມັນກໍຈະແບບເຫງົາໆແດ່ລະ. ແລ້ວປ້າກັບໄປກໍປ້າກໍຈະແບບວ່າຊວນເວົ້າຊວນຈາຫຍັງ ຊວນຄຸຍ ພໍໄດ້ມີໝູ່ເວົ້າໝູ່ຄຸຍເນາະ ລາວກໍຈະໄດ້ຮູ້ສຶກດີຂຶ້ນນະທຸກຄົນ ໄປຢຽວຢາຫົວໃຈຜູ້ເຖົ້າ ທຸກຄົນເອີຍ. ເຮັດຈັ່ງໃດ ຄືອອກມາຕາກແດດ ແຕ່ບັດລູກສາວປ້າເບິ່ງນີ້ ນີ້ ແຮງຢ້ານເປັນໄຂ້ປານໃດ ແຮງເຂົ້າຮົ່ມ ແລ້ວກໍໄປຢູ່ແອ ແລ້ວກໍອອກມາຕາກແດດເບິ່ງນີ້ ຢ້ານເພິ່ນເປັນໄຂ້ ກັບໄປກໍມັນຊິບໍ່ໄດ້ເຮັດຫຍັງນະທຸກຄົນ ມັນຊິໄດ້ແຕ່ໄປດູແລກັນຊີ້ນະ. ຈັ່ງໃດຈຶ່ງອອກມາຢູ່ນອກ ບໍ່ຢູ່ຂ້າງໃນ ລູກກໍໄດ້ ມາຮຽບຮ້ອຍແລ້ວຈ້າ ເນື້ອ 4 ໂລ. ອັນນີ້ດີກວດ ຊ່າງມັນ ບໍ່ໄດ້ມາຍາມເຊົ້າເນາະ ມັນກໍຈັ່ງຊີ້ແຫຼະ. ອັນນີ້ກໍຜັກ ມັກຜັກ ໃຫ້ມາກິນເບິ່ງ ຜັກ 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 ແລ້ວກໍຜັກຈ້າ ຜັກອີ່ຕູ່ ຜັກຊີ ຜັກ ອັນນີ້ກໍຜັກຫອມຫໍ່ ຜັກລາບ ກັບບ້ານເຮົາ. ຄົນນີ້ກໍຕື່ນມາ ຄົນນີ້ກໍໄດ້ອົມຍິ້ມອັນໜຶ່ງ ມາມ່າປ໋ອງໜຶ່ງບໍ ໄອຕິມອັນໜຶ່ງ ເບິ່ງແດ່. ເພິ່ນຂໍແມ່ກິນມາມ່າ ຂໍຊຸມື້ ແມ່ບໍ່ເຮັດໃຫ້ກິນດອກ ມັນບໍ່ໄດ້ຈຳເປັນຕ້ອງກິນຕະຫຼອດມາມ່ານະ. ກິນອົມຍິ້ມແລ້ວແປງແຂ້ວນຳເດີ ແປງບໍ່ແຂ້ວຫະ ຮະ ເບິ່ງແຂ້ວເບິ່ງ ແມງຊິເອົາແຂ້ວໄປກິນກ່ອນ ມັນຊິຮ້ອນແຫຼະ. ແຊບແລ້ວ ລະວັງຄາຄໍເດີ. ນອນແປັບດຽວເມືອມາ ເພາະວ່າປ້າປ້າໄປໄຫນ? ໄປຊື້ເນື້ອ. ໂອ້ ມາໄກຂະໜາດນີ້ ຈຳທາງກັບບ້ານໄດ້ໄໝ? ຈັ່ງໃດເຂົາຊິຈຳບໍ່ໄດ້ບ້ານເຂົາແໝ. ຮະ? ໂຄດເລ້ຍແບບ ກ້ອງກໍມືດ ກ້ອງບໍ່ມີໄຟ ກ້ອງມືດ ກ້ອງກໍມືດ ກ້ອງກໍມືດ. ກິນຫຍັງ? ໄອຕິມ. ໂອ້ ກິນເລີຍ ໃຫ້ນຳເອື້ອຍ. ຊິເມືອກໍບໍ່ໃຫ້ເມືອ ຄົນກໍໄດ້. ຄ່ຳມືດປິດຕາແລ້ວຈ້າ ຄ່ຳມືດປິດຕາແລ້ວຈ້າ. ໂທໄປແລ້ວ ໂທໄປແລ້ວ. ມື້ໃດຊິມາລູກວ່າຊັ້ນ ລາວເຂົ້າໃຈຢູ່ ລາວບໍ່ຄ່ອຍນັ້ນດອກ. ຄືບໍ່ປິດ? ໂອ້ ສຽງພັດລົມເພິ່ນກະອະລັງການ. ນີ້ ສີມັນບໍ່ງາມ ສີກ້ອງມັນບໍ່ງາມ. ອີຫຍັງລວກ ຄືລວກ ຄືບໍ່ລວກນານໆແດ່? ມັນສະຫຼົບຊື່ໆແໝ. ບໍ່ແມ່ນຜັກອັນດຽວກັນບໍ່ ຢູ່ບ້ານທີ່ຄົນລາວເຂົາເອີ້ນຜັກ ເຂົາເອີ້ນອັນກົກທ່ອນ. ເບິ່ງແນ່ໆ ລວກຍັງເປັນ ຍັງເປັນຢູ່ເລີຍ. ຜັກອີທ່ອນ ຢູ່ບ້ານກໍມີກະ ຖ້າມັນແມ່ນອັນດຽວກັນ. ເອີ ອັນດຽວກັນນັ້ນລະ. ຂຶ້ນອັນນີ້ ເຮົາໄປເອົາອັນໄປເບິ່ງສວຍ ນີ້ຜັກອີທ່ອນນີ້ ເຂົາເອົານອກກໍຫຼໍ່ ຖ້າປົ່ນແລ້ວໜຽວ ກິນໄກ່. ມາກິນເຂົ້ານຳກັນເດີຈ້າ.